ເລືອກຕັ້ງຄາວນີ້ ສາວນ້ອຍຊະນະຂາດລອຍ. ເລືອກຕັ້ງຫຍັງນັ້ນ ກ່ອນອື່ນຂໍກ່າວຄຳວ່າ ສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອ๋ຸງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ມື້ນີ້ຄັບ ຄິວການຄິວງານສາວນ້ອຍເພັດບ້ານແພງ ຫຼິ້ນຢູ່ທາງກ້ຳ ຈັງຫວັດໄຊຍະພູມ ອຳເພີຈະຕຸລັດ. ສ່ວນສາວນ້ອຍສອງຄັບ ຫຼິ້ນຢູ່ພິບູນຮັກ ຈັງຫວັດອຸດອນທານີ. ຢູ່ໃກ້ໝ່ອງໃດ ໄປໃຫ້ກຳລັງໃຈແຮງເຊຍໝ່ອງຫັ້ນຄັບ. ຫັນມາເວົ້າຄັບ ໄທສີເກດ Channel ຂ່າວລ່າສຸດຂອງສາວນ້ອຍເພັດບ້ານແພງ ໄດ້ອອກມາເຄື່ອນໄຫວຂ່າວສານເລື່ອງລາວ ຂ່າວສານເລື່ອງລາວຂອງສາວນ້ອຍເພັດບ້ານແພງນີ້ລະ. ຂ່າວສານເລື່ອງລາວຫຍັງວ່າຕິ? ການເລືອກຕັ້ງຄັບ ການເລືອກຕັ້ງຄະນະໝໍລຳ ປະຈຳໝ່ອງໃດຄັບ? ປະຈຳໝູ່ບ້ານຢາງໂລ້ນ. ເພຈໝໍລຳຊື່ດັງ ເພິ່ນໄດ້ອອກມາໂພສແບບນີ້ຄັບພີ່ນ້ອງ ໝູ່ບ້ານປະຊາທິປະໄຕຂອງແທ້ ບ້ານຢາງໂລ້ນ ເປີດຫີບເລືອກຕັ້ງຄະນະໝໍລຳ ງານບຸນພະເວດ 2572 ສຸດຄັກ ສຸດຄຶກຄັກ ຮຽກໄດ້ວ່າເປັນອີກໜຶ່ງສີສັນຂອງງານບຸນປະຈຳປີ ເມື່ອຊາວບ້ານຢາງໂລ້ນ ອຳເພີພູພານ ຈັງຫວັດສະກົນນະຄອນ ພ້ອມໃຈກັນໃຊ້ສິດເລືອກຕັ້ງຄະນະໝໍລຳ ທີ່ຢາກໃຫ້ມາທຳການສະແດງໃນບຸນພະເວດປີ 2572 ບັນຍາກາດເປັນໄປຢ່າງຄຶກຄັກ ໂປ່ງໃສ ຕວດສອບໄດ້ ສົມກັບເປັນໝູ່ບ້ານປະຊາທິປະໄຕໂດຍແທ້ຈິງ ໂດຍມີຊາວບ້ານອອກມາໃຊ້ສິດທັງໝົດ 507 ຄົນ ບັດເສຍສອງໃບ ນັບວ່າເປັນການມີສ່ວນຮ່ວມຂອງຄົນໃນຊຸມຊົນຢ່າງແທ້ຈິງ ເພາະທຸກຄະແນນສຽງຄືສຽງຈາກຫົວໃຈແຟນໝໍລຳຕົວຈິງ. ຜົນຂອງການເລືອກຕັ້ງຄະນະໝໍລຳຄັບ ສາວນ້ອຍເພັດບ້ານແພງ 181 ຄະແນນ, ຊານເລົ້າບັນເທີງສິນ 103 ຄະແນນ, ລະບຽບວາທະສິນ 73 ຄະແນນ, ໃໝ່ພັດຊະລີ 55 ຄະແນນ, ໃຈເກີນຮ້ອຍ 30 ຄະແນນ, ອີສານນະຄອນສິນ 14 ຄະແນນ, ໄໝໄທ 13 ຄະແນນ, ຕ່າຍ ອອລະໄທ 11 ຄະແນນ, ສຽງວິຫົກ 10 ຄະແນນ, ໄຜ່ ພົງສະທອນ 9 ຄະແນນ, ສຽງອີສານ 4 ຄະແນນ, ສຸດສະແນນ 2 ຄະແນນ. ຜົນປາກົດວ່າ ຄະນະໝໍລຳສາວນ້ອຍເພັດບ້ານແພງ ຄວ້າໄຊຊະນະໄປດ້ວຍຄະແນນສູງສຸດ 181 ຄະແນນ, ຕຽມພ້ອມພົບກັບຄວາມອະລັງການໜ້າເວທີໃນງານບຸນພະເວດ 2572 ໄດ້ເລີຍ. ນັ້ນຄືຜົນການເລືອກຕັ້ງຄັບ ປະຈຳປີເນາະ ປີນີ້ເທົ່າໃດຄັບ 69 69 70 71 72 ປາດ 3 ປີເດ້ພີ່ນ້ອງ ບໍ່ທຳມະດາເດ້ຄັບ ຈອງ 3 ປີ. ແຕ່ຊິເປັນມື້ໃດນັ້ນ ຕ້ອງລໍເບິ່ງຄັບ. ແຕ່ທີ່ແນ່ໆ ຄືງານບຸນພະເວດເທດມະຫາຊາດ ບຸນປະຈຳປີແນ່ນອນຄັບ. ຖືວ່າເປັນໝູ່ບ້ານປະຊາທິປະໄຕໂດຍແທ້ ກະຊິບໍ່ມີສຽງຄັດຄ້ານເນາະ ເພາະວ່າອອກມາສະແດງຄວາມຄິດເຫັນໃຫ້ສູ່ຄູ່ສູ່ຄົນ. ເພາະວ່າຜູ້ທີ່ມາສະແດງຄວາມຄິດເຫັນນີ້ ລ້ວນແລ້ວແຕ່ເປັນແຟນຄລັບ FC ຄະນະໝໍລຳນັ້ນໆ ສິນລະປິນນັ້ນໆ. ສາວນ້ອຍເພັດບ້ານແພງ ຖືວ່າມາແຮງແຊງທາງໂຄ້ງ, ການເລືອກຕັ້ງໂປ່ງໃສຕວດສອບໄດ້. ນັບຄະແນນກັນເຫັນໆ ຄັບ, ບັດເສຍສອງໃບ ແຄ່ນັ້ນ. ຖືວ່າເປັນໝູ່ບ້ານອີກໝູ່ບ້ານໜຶ່ງ ເຮົາກະຊິເຫັນຫຼາກຫຼາຍຄັບ, ແຕ່ ຕ່ກີ້ແຕ່ກ່ອນເຮົາກໍຊິເຫັນວ່າ ຫຼາຍໝູ່ບ້ານ ເຄີຍເຫັນຄລິບຜ່ານຫູຜ່ານຕາຢູ່ ກໍຄືຍົກມືເອົາ. ການຍົກມືນັ້ນກໍເປັນປະຊາທິປະໄຕອີກຢ່າງໜຶ່ງປະຈຳໝູ່ບ້ານ. ຫຼາຍໝ່ອງຫຼາຍບ່ອນຄັບ ເຮັດແບບນີ້ ແຕ່ວ່າໝ່ອງນີ້ຄັບ ບ້ານຢາງໂລນນີ້ກໍຖືວ່າເປັນເຮັດແບບມາດຕະຖານ ເອົາແບບວ່າ ໄອ້ເລືອກຕັ້ງແບບໃຫ້ເຫັນໆກັນໄປເລີຍຄັບ ຊິບໍ່ມີຂັດອົກຂັດໃຈກັນຕໍ່ໄປ ຄືວ່າເປັນປະຊາທິປະໄຕໂດຍແທ້ ອອກມາເລືອກຕັ້ງ ຖືວ່າໂປ່ງໃສ ຮຽບຮ້ອຍ ກໍຖືວ່າສາວນ້ອຍເພັດບ້ານແພງ ມາແຮງແຊງທາງໂຄ້ງ. ທາງດ້ານເພຈສາວນ້ອຍເພິ່ນກໍໄດ້ເອົາມາລົງເດ້ຄັບພີ່ນ້ອງ ບໍ່ທຳມະດາເດ້. ການເລືອກຕັ້ງຄັ້ງນີ້ເພຈດັງຫຼາຍໆເພຈກໍເອົາມາລົງ. ນີ້ຄືພາບບັນຍາກາດຄັບ ຂອງການປະກາດຜົນການເລືອກຕັ້ງນີ້ຄັບນີ້ ຜົນການນັບຄະແນນເນາະ. ນີ້ກໍຄືຕາລາງຄະແນນ ຕາລາງຄະແນນຄັບນີ້ ພີ່ນ້ອງມິດໝໍແຄນ ແຟນໝໍລຳກໍຊິເຫັນລາງໆເດີຄັບເດີ ເພາະວ່າອັດຄລິບຢູ່ໃນລົດ ຢູ່ກາງແຈ້ງ ແສງກໍອາດຊິສ່ອງແດ່ ກໍຕ້ອງຂໍອະໄພກັນຫຼາຍໆ ເພາະວ່າບາງເທື່ອບາງທີອອກໄປອັດຄລິບພາຍນອກ ກໍຍ້ອນວ່າໂທລະສັບນີ້ລະມາຕັດຕໍ່ຄລິບບໍ່ໄດ້ ກໍເລີຍໄດ້ເອົາ iPad ນີ້ມາຍົກພາບໃຫ້ພີ່ນ້ອງມິດໝໍແຄນ ແຟນໝໍລຳໄດ້ເບິ່ງ. ຖ້າຊິບໍ່ເຮັດຂ່າວສານເລື່ອງລາວເລີຍ ພີ່ນ້ອງມິດໝໍແຄນ ແຟນໝໍລຳ ຜູ້ທີ່ຕິດຕາມກໍຊິຖາມຮອດຈອດເຖິງ. ອີກຢ່າງໜຶ່ງກໍຄິດຮອດມິດໝໍແຄນ ແຟນໝໍລຳ ແຟນຄລັບ FC ຊ່ອງໄທສີເກດ Channel. ຂອບຄຸນທີ່ມາເບິ່ງ ຂອບຄຸນທີ່ມາແຍງຄັບ ຊ່ອງໄທສີເກດ Channel. ຢ່າລືມຢ່າພາດຄັບ ມື້ແລງໄປໃຫ້ກຳລັງໃຈ ແຮງເຊຍແຮງໃຈສາວນ້ອຍເພັດບ້ານແພງ ສາວນ້ອຍລຳເພີນໂຊ ກັນຫຼາຍໆເດີຄັບເດີ. ຖືວ່າສາວນ້ອຍ ນະ ປັດຈຸບັນນີ້ມາແຮງແຊງທາງໂຄ້ງ ຕາມມາຕິດໆ ນັ້ນກໍຄືວົງນ້ອງ ຢ່າງສາວນ້ອຍລຳເພີນໂຊ ກຳລັງມີຊື່ມີສຽງຂຶ້ນມາ. ຝາກຕິດຕາມກັນແດ່ເດີຄັບເດີ ຝາກຕິດຕາມໃຫ້ກຳລັງໃຈສິນລະປິນ ຕ່າງຄົນຕ່າງກໍມາສ້າງສັນສິລະປະວັດທະນະທຳພື້ນບ້ານຂອງອີສານບ້ານຂອງເຮົາເອົາໄວ້. ເອົາ ຄລິບນີ້ຝາກຕ້ອນເອົາໄວ້ຍາມມື້ແລງແຕ່ພຽງສ່ຳນີ້ຄັບ ພໍ້ກັນຄລິບໜ້າ. ສະບາຍດີຄັບຜົມ.